ယုမ်ႉမႄႈ ယုမ်ႉမႄႈ ၼႆႉလူး။ ယူႇတီႈလၢင်းမၼ်းၼႆႉၼႃႇ။ ႁႃး တီႈၵမ်းလဵဝ်ဝႆႉ။ ႁႃး မိူဝ်ႈၵမ်းမႃးတၢင်ႇလႄႈ တီႈလႂ်။ မၼ်းမီးပွင်းလႄႈ မၼ်းမီးပွင်း မၼ်းၶၢတ်ႇမီးပွင်းၶႃႈ။ ဢဝ်ၽိူင်းၼႆႉ ၵမ်းၼႆႉ ၸိူင်ႉႁိုဝ်ၵေႃႈ တင်းၽိူင်းၶႃႈ ဢဝ်ၽိူင်းမၼ်းၵေႃႈ ၽၼ်းမၼ်းၵေႃႈ ဢဝ်ၽိူင်းမၼ်းတင်ႈ တင်ႈယူႇ။ ၵႃႈလဵဝ်မႃး မိူဝ်ႈဝႆႉလႄႈၵေႃႈ တေပႆၶၢႆၼႆႉၼႃႇ။